ခန္ဓာငါးပါးယုံနံတရားတို့သည်အမြဲမရှိအနေစာရောဘာရကစင်ရဲ့အဆုဒုက္ခရောဘာရကအဆုမရအလိုတို့မလိုက်အကြိုက်တို့မပါအနာတာတို့ဘာရကအပမဒေနတံပါတိထာသာသနာတော်မြင့်2562ခုနှစ်ကောဇာတဂရိသာသနာတော်မြင့်2562ခုနှစ်ကောဇာတဂရိ1380ပြည့်နှစ်တဘူတွဲလာပြီကျော်73ရက်ခရစ်နှစ်2019ခုတဘူတွဲလာပြီကျော်12ရက်ခရစ်နှစ်2019ခုမတ်လ3ရက်တနင်္ဂနွေနေ့ညချမ်းကာလရန်ကုန်တိုင်းဒေသကြီးတကုံမြို့တိတောင်ပိုင်းမြို့နယ်ရှမ်းတဲကြီးရပ်ွက်တော်ဖွားတိလရှင်သင်ပညာရေးကြောင်တတ္တမအကျဉ်းစင်ကျင်ပါကြသည့်ဓမ္မပူဇာအထုတရားပွဲဝယ်တရားကြီးဥကြည်ဆိုးဓမ္မကြီးတော်ဖွားအမတော်မူညီမတော်လေးလေးဤမိသားစုအမှုပြုသောကုသိုလ်ရှင်များဤဓမ္မဒါနအမတ္တဒါနဖြစ်ဖြင့်ဟောကြားအပ်သည်ကြီးပွားချောင်းဆက်ကြီးလေးလုံးအမိယတိတရားဥစဉ်တို့တရားရကမာများလောကမှလူရည်လို့ဖြစ်ပေါ်ပြီးတော့လာပြီးဆိုလို့ရှိရင်စီးပွားဥစ္စာတွေနဲ့ပတ်သက်ပြီးတော့ကြီးပွားမှုတိုးတက်မှုမလိုလားကြဘူးလားလိုလားကြတယ်နော်မြတ်စွာဘုရားသခင်ကိုရောင်မြတ်ကြီးကလူလည်းဖြစ်ဖြစ်နတ်ဖက်ဖြစ်ဖြစ်စီးပွားဥစ္စာတွေနဲ့ပတ်သက်ပြီးတော့လာမယ်ဆိုရင်ကြီးပွားရာကြီးပွားကြောင်းတိုးတက်ရာတိုးတက်ကြောင်းဆက်ကြီးလေးလုံးဆိုတာဟောကြားထားခဲ့တယ်အဲ့ဒီဆက်ကြီးလေးလုံးဆိုတာဘာတွေလဲဆိုတာဒီနေ့ညဟောကြားကြရအောင်နားကြားကြရအောင်ကြီးညိုကြရအောင်၎င်းတရားဒေသနာတော်ကိုဥစဉ်တို့ကနိကေ9ရက်ထက်ကအင်ကုတ်တရနိကေအဝင်းအပါစတုကနိဗ္ဗာန်မှာလာရှိတဲ့ဆက်ကတုတ်တံကိုအခြေခံပြီးတော့ဟောကြားသွားမှာဖြစ်ပါတယ်။၎င်းတရားဒေသနာတော်ကိုမဟောကြားကြသည်မိမနာကြားကြသည်မိဓမ္မတေတကဓမ္မတမိဖြစ်တော်မူတဲ့မြတ်စွာဘုရားသခင်ကိုယ်တော်မြတ်ကြီးကိုယောတိစွာရှိခိုးဥချပြီးဓမ္မတပင်ပွဲဖွင့်လေ့လိုက်ကြရအောင်ဘုဒ္ဓဘောရာယတေတေတိတံတောယောဓမ္မထာယသံဓမ္မထာယတံတောဓမ္မံဒိဏောဝါတရဏာယသံနေဘုဒ္ဓနိဗ္ဗာနထာယတံလောကတရဏံနမေယောဘုဒ္ဓံသဗ္ဗညုဘုဒ္ဓအမိယတိလောကတုတ်တင်တို့တွေကိုယ်ခွင့်နေရတဲ့အကျင့်ဘုရားအရှင်ကိုယ်တော်မြတ်ကြီးသည်ဘုဒ္ဓဝါသစ္စာလေးပါးမြတ်တရားကိုပြန်မတင်နေကိုယ်တော်တိုင်းသိမြင်တော်မူပြီးသည်ဖြစ်၏တာလည်းယဘောဓာယသာဗြဟ္မာနတ်လူတောင်းပေါင်းသူတို့ကိုယ်တော်မယင်သိပါစေခြင်းကြောင့်ငါလည်းပဲဓမ္မန္တေတေတိမစ္ဆာလေးပါးမြတ်တရားကိုသနာညာတံဟောကြားတော်မူခဲ့ပါပေသည်တံတော်ဝါကိုယ်နှုံနှလုံးသုံးမပိုင်ပိုင်ကိုယ်တော်တိုင်းရင်ကျေတော်မူပြီးသည်ဖြစ်လာလျင်ဓမ္မထာယသာဗြဟ္မာနတ်လူသုံးပေါင်းသူတို့ကိုယ်တော်မယင်ရင်ကျေပါသည်ခြင်းကြောင့်ငါလည်းပဲဓမ္မံတေတေတိသစ္စာလေးပါးမြတ်တရားကိုတဏ္ဏညာတာဟောကြားတော်မူခဲ့ပါပေပြီ။တံတော်ဝါကိလေသာဟုအဘူကတိကိုရောတိုင်းအင်းငိမ့်တော်မူပြီးသည့်ဖြစ်၍တာလျင်သ
ธรรมทายาสาภิมานะลุต้องมองดูรุกุรุมะยิมกิเลสตาปุญญ์ใหญ่มาเสียจึงโจงาเลยเวธรรมันติเตติยุติสาลิวามยะเตยาโกตนะอัญญาตาวจารมุเกวาเวมี เนกุโตวังกิเลสตาปริณิพพังโกรเรวินสันโนมุปิติภิเวตาลิยํเนวานายาสามะมานะลุต้องมองดูรุกุรุมะยิมกิเลสตาปริณิพพังวินสัมมาเสจิญโจงาละเวธรรมันติเตติยุติสาลิวามยะเตยาโกตนะอัญญาตาวจารมุเกวาเวมี โลกะตระนังกามรูปารูปังโกอะตมังอาทาจิญโญมีโกยาสิจิตโตมุตโตตัมโพธังตะวิญโญโพธะอมิยาริโลกะโตติมโตปะยาชิงโกรอมญาจีโกนะเมนะมะมังโกนองนะลองตองมาเปียงเปาะมังโกเลยอะ กระอโยเจอสิโคอุญญะจะวะกุญญีญัสวาพะยามญัสวาพะยาจีบัวจองสัจจีเลลงอมียาติเตยาโอสิโนญัสวาพะยาทะคินโกรอมญะกะ โลกมาลูฤณัตติซีเซนองค์สารเนี่ยปัตตะปี้ก็จีบวายาจีบวาจองตุ๊ดแต่ยาตุ๊ดแต่จองสัจจีลีลงสระฮ้อจ้าတော့หมู่แก่เด้สัตตานิมานิเบกเวสักกานิเยหิตมนาคตานันเทวมนุตตานันสะลุสักกังโหตติเยหิตมนาคตาเทวมนุตตัง นาสีระเทวามันตัตตังเวปุญณตังปาปุณณติโพเกตุเบกวินเจตายหันโตสักกาลิตัมปัตติสัจจิโรติอิมานิสัตตาริอิเลမျိုးโรบาเวรีเยหิยินสัจจิเลမျိုးโรเนตมนาคตานังภิโสญะกงตังเทวามนุตตานันนะโรมาสตุสักกันเลမျိုးโตสัตติโหตติอสัมมะเปยเลไปเวนิบาเวรอิ เดวามโนตาโตนะลุโรติลาสีระเทวามะจามิมีตาละยิงโภเกตุสีเซนองค์สาโรนายมหันตัตตัญญามะติยะภิโตเวปงละตัมปะเปลี่ยนเปาะติยะภิโตปาปุณณณียอกจะยะปาเวกุณณอิติโตละยิงตะกวะบงจองปะตะกินพะยาศีโกรอมญาจิติอวสากังสวามะตวยฮ้อจะรอม ญาสวะพะยะก็ไม่จ้าတော်มูแก่ล่ะชะหันโตเนี่ยโลกมาตัมปัตติ14မျိုးရှိပါတယ်ตัมปัตติ14ကနှမျိုးတယ်တော့14မျိုးလို့ဒီလိုတတ်မှတ်လိုက်တာပေါ့เนาะအဲ့ဒီ14မျိုးလုံးเนี่ยပြည့်စုံပြီးတော့နေတယ်ဆိုလို့ရှိရင်လောကမှာတဲ့လူတွေနဲ့တိ ไอ้สัจจีเลลงอัสสัมมะเปญเนปัดไปတော့နေတယ်ဆိုလို့ရှင်မကြာခင်မှာပဲစီးပွားဥစ္စာနဲ့ပတ်သက်လို့ကတော့ထိတ်တန်းရောက်ပြီးတော့ကြီးပွားကြမှာတိုးတက်ကြမှာပြန်ပြောကြမှာစီပင်ကြမှာတရားမဟုတ်ဦးဇင်းတို့တရားဓမ္မတွေကလည်းပဲလူရင်လို့ဖြစ်လာကြပြီဆိုရင်စီးပွားဥစ္စာတွေတိုးတက်ခြင်းညာ ပြန်ပြောခြင်းညတယ်ကြီးပွားခြင်းညတယ်အဲ့ဒါကြောင့်မို့ဦးဇင်းတို့မြတ်စွာဘုရားဟောကြားတော်မူထားတဲ့စัจကြီးလေးလုံးမှတ်သားထားတဲ့ပေါ့မမှတ်သားတဲ့မလားမှတ်သားတဲ့နေအဲ့ဒီစัจကြီးလေးလုံးဆိုတာကဘာရုပ်ဆိုလို့ရှိရင်ဗတ္တမနိစ္စဒါရီရဲ့ပဲလဲမျိုးတို့နိဟုမူကပတ္တိရူပတိတဝါတော် มิมิเนติ้นติ้นเลี่ยวบัดต่ออยัตเตตะไหนณีทันยาจิ้นละกองตัมปุริตาวะตะยอตุรอกองตุโกมีโกสีกะฤณียาจิ้นละกองอัตตะตัมมะปะนิติมิมิโกโกกองมนสวาทาจิ้นละกอง
ဘောဝေရှိဘွာကရေကကတဗုညတာပြာပုသောကုသိုလ်ကောင်းမှုရှိသည်ဖြစ်၎င်းသည်အဲ့ဒီစက်ကြီးလေးလုံးဆိုတာကနံပါတ်၄ပတိရူပဒေတာဝါတာတင်းတင်းလျောက်ပတ်တဲ့အရာဒေတာမှာနေထိုင်ရခြင်းနံပါတ်၄ကြတော့တပ်ပူရိတာဝတ္တယသူတော်ကောင်းတွေကိုမှီခိုးနေထိုင်ရခြင်း နံပါတ်3အတ္တသမ္မာပဏိတိမိမိကိုယ်ကိုကောင်းမွန်စွာထားခြင်းနောက်တစ်ခုကနံပါတ်4ပုပ္ပေစကတ္တပုံညတာတဲ့ရှင်းဘွားကလေးကနေပြီးတော့ကုသိုလ်ကောင်းမှုပြုခဲ့ပူခြင်းတဲ့စုစုပေါင်းဘယ်နှမျိုးလဲတော့4မျိုးပေါ့နော်4မျိုးအဲ့ဒီ4မျိုးတဲ့ကနံပါတ်1ကဘာလို့ဆိုရင်ပတိရူပဒေတဝါတာပြောကြည့်ပါပါလေတော့ ပတိရူပဒေတဝါဒဆိုတာကမြန်မာလူပြောမစရင်တင်းတင်းလျောက်ပတ်တော့အရတ္တဒေတနိုင်နေထိုင်ခြင်းကိုနဲ့တော်တဲ့နေရာဌာနကိုရွေးချယ်ပြီးတော့နေတတ်ဖို့လိုအပ်တယ်တဲ့ဒကာရမမြနေရာဌာနရွေးချယ်ပြီးတော့နေဖို့မလိုအပ်ဘူးလားလိုအပ်တယ်ပတိရူပဒေတဆိုတာကိုနဲ့တင်းတော်တဲ့နေရာကိုရွေးချယ်ပြီးတော့နေရမယ် ဥပမာဆိုကြပါစို့တရားမှာများစီးပွားရေးလှုပ်ခြင်းလဲဆိုလို့ရှင်စီးပွားရေးလှုပ်လို့ကောင်းတဲ့နေရာရွေးပြီးတော့မနေရဘူးလားနေရတာပေါ့ပညာသင်ရင်လဲဆိုလို့ရှင်ပညာသင်လို့ကောင်းတဲ့နေရာရွေးချယ်ပြီးတော့နေရတယ်ဒီပင်ပါရင်းညာရေးကိုလှုပ်ခြင်းလဲဆိုရင်လှုပ်ခြင်းတာနဲ့လျော်ညီတဲ့နေရာရွေးချယ်တတ်ဖို့လိုအပ်တယ်တဲ့အဲ့ဒီလိုနေရာမျိုးရွေးချယ်ပြီးတော့နေပါမှမိမိတို့ရဲ့အကျင့်အစီတို့ကပြီး
ပြောတဲ့နေရာမျိုးနေမဆိုရင်စီးပွားဖြစ်နိုင်မှာမလားမဖြစ်နိုင်ဘူးပညာသင်ရင်လည်းပညာသင်ကြဖို့အစင်းမပြေတဲ့နေရာမျိုးမှာတော်တဲ့တောင်ထဲမှာနေလို့ပညာဓာတ်ကြီးဖြစ်နိုင်မှာမလားမဖြစ်နိုင်ဘူးအဲ့တော့ဒီပြီးဦးဇင်းတို့တရားမှာမြာလူလောကမှာဆိုလို့ရင်ရည်ရွယ်ချက်တွေရှိကြတယ်ငါဘာဖြစ်ချင်တယ်လဲ ကိုယ်ဖြစ်ချင်တာနဲ့လျော်ညီတဲ့နေရာကိုကျွေးချေပြီးတော့နေဖို့လိုအပ်တယ်အဲ့ဒါမျိုးကိုတရားဓမ္မများပတိရူပဒေတာဒီလိုခေါ်တယ်ပေါ့နော်အချင်းကျော်အပြင်ပြောရမယ်ဆိုလို့ရှိရင်တရားဓမ္မများဟောတရားဥပဒေစိုးမိုးမှုမရှိတဲ့နေရာမျိုးနေတယ်ဆိုရင်ဒါပတိရူပဒေတာလို့ပြောလို့ရမလားမရဘူးတရားမို့တရားဥပဒေတို့ဘာလို့ဆိုလို့ရှိရင်စိုးမိုးတဲ့နေရာဒေတာမျိုး အဲ့မျိုးရွေးချယ်ပြီးတော့နေတတ်ဖို့လိုအပ်တယ်။ဟောကျမ်းမာရေးစောင့်ရှောက်မှုမကောင်းတဲ့နေရာမျိုးမှာနေမယ်ဆိုလို့ရှိရင်ဒါလည်းပဲတင့်တော်ပါမလား။မတင့်တော်ဘူး။ဟောကျမ်းမာရေးစောင့်ရှောက်မှုအားနည်းတဲ့နေရာမျိုးဆိုရင်ကိုယ်ကျမ်းမာမှုမရှိလို့မှမကျမ်းမာလို့မှဈေးကူးခြင်းပဲဆိုလို့ရှိရင်ဟောသွားရတဲ့နေရာတွေကအဝေးကြီးဆိုရင်လမ်းမှာပဲနော်ကိစ္စတုံးဖို့ပဲရှိတော့တာဆိုရင်ဒီလ
တဲ့ကာရမမြာပတိရူပတိတဆရာကနော်မိမိနဲ့တင့်တင့်လျောက်ပတ်တဲ့နေရာဒေတာကိုရွေးချယ်ပြီးတော့နေရာမျိုးကိုခေါ်တယ်တခါတည်းရန်ဦးစင်းတို့သဘာဝအရာမိမိတို့မွေးတဲ့နေရာဒေတာလေးတွေကိုဖက်တွဲပြီးတော့နေမိတတ်ကြတယ်ပေါ့နော်အဲ့ဒါမိမိတို့ဘဝမှာကြီးပွားခြင်းနဲ့တိုးတက်ခြင်းနဲ့ဆိုလို့ရှိရင်တော့ပါတယ်တော့တရားမပြောင်းပါတယ်တော့ตุกาไม่ผิดทีละไม่ရှိဘူးล่ะเอ้จี้บ้าခြင်းเนี่ยโต๊ดတ်ခြင်းเนี่ยဆိုလို့ရှင်เนาะอ๋อจี้บ้าอย่าโต๊ดတ်อย่าจี้บ้าหน่านอย่าโต๊ดတ်หน่านอย่าทีละเนี่ยမျိုးเปี้ยงပြီးတော့หนีတဲ့เนี่ยအဲ့ဒါမျိုးปฏิรูปติตาวาตาทีละခေါ်တက္ကတရားကြတော့လည်းပဲဦးစင်းတို့တက္ကရမများမြန်မာစေဘုံကတော့เนาะဟိုတစ်ဖက်ကလည်းထိမ့်တာလားရှိသေးတယ်တရားပြောင်းမှသူကောင်းကြုံစုံနိုင်ရသည်ဓမ္မိုးကလည်းပဲရှိသေးတယ်တခါတည်းဟန်ကျတော့ဘယ်လိုလို့ဆိုလို့ရှိရင်တို့ဒီမှာနေလို့အစင်မပြေပါဘူးပြောင်းမှဖြစ်ပါလိမ့်မယ်အဲ့ဒီလိုပြောင်းမယ်ဆိုမှငါကြီးပွားမှာပါတိုးတက်မှာပါဆိုပြီးတော့အဲ့ဒီလိုထင်ကြီးတစ်လုံးနဲ့ပြောင်းသွားတဲ့ခါကျတော့မှဟိုကျတော့မှအစင်မပြေလို့ဆိုပြီးတော့ဒုက္ခတွေရောက်ကြတာဒီလိုမရှိတတ်ဘူးလားရှိတတ်တယ်အဲ့ဒါမျိုးကိုကျတော့ဘာလို့တရားပြောင်းမှသူကောင်းကြုံစုံနိုင်ရသည်ဆိုတာဒါမျိုးကလည်းရှိသေးတယ်နော်
ကဲတော့တော်လည်းပဲဦးဇင်းတို့တက္ကရာမမြကိုနဲ့တင်းတင်းမြောက်ပတ်တဲ့နေရာတွေတဆရာကတော့ရွှေချယ်ပြီးတော့နေရာမှာကတော့ဒါជីပွားခြင်းနဲ့ပုဂ္ဂိုလ်တိုင်းတုတ်တဲ့ခြင်းနဲ့ပုဂ္ဂိုလ်တိုင်းလုံဆောင်ရမယ်လုပ်ငန်းမယ်တနေရာထဲမှာဖတ်တွေ့ပြီးတော့မနေရဘူးပေါ့အဲ့တော့ဦးဇင်းတို့တက္ကရာမမြအဲ့ဒါကတော့ဟိုတဘာဝအရာပြောရတာပေါ့ ပတိရူပဒေတာဆိုတာကတော့အဋ္ဌိကကတော့စာပေကတော့ဘာနေရာမျိုးကိုပြောထားတာလို့ဆိုရင်မိမိတို့အတွက်ကုသိုလ်ကောင်းမှုလုပ်လို့အစဉ်ပြေနိုင်တဲ့နေရာမျိုးကိုခေါ်တယ်နော်ပတိရူပဒေတာဆိုတာကသာသနာတော်စီပင်ထွန်းကားတဲ့နေရာမျိုးအဲ့ဒီနေရာမျိုးကပတိရူပဒေတာဒီလိုမှတ်ရမှာပေါ့ ကုသိုလ်ရေးရတဲ့ပတ်သက်လာမယ်ဆိုလို့ရှိရင်ရခေါနာကစီးပွားရေးရတွေဘလောက်ကြီးအစဉ်ပြေပြေပညာရေးရတွေဘလောက်ကြီးအစဉ်ပြေပြေလူငွေရေးရတွေအစဉ်ဘလောက်ကြီးအစဉ်ပြေပြေကုသိုလ်လုပ်လို့အစဉ်မပြေနိုင်တဲ့နေရာမျိုးဆိုရင်ဒါပတိရူပဒေတာဖြစ်တယ်လို့ပြောလို့ရမလားမရဘူးဦးဇင်းတို့တက္ကရာမမြဆိုကြပါစို့နိုင်ငံညာမှာဆိုလို့ရင်မိုးမျောတိုင်းကြီးတွေဘလောက်ကြီးရှိနေနေ သူတို့စီမှာဆိုလို့ရင်ဘလောက်ကြီးချမ်းသာပြီးတော့နေနေဟောကုသိုလ်ကောင်းမှုပြုကျင်တယ်ဆိုလို့ရှိရင်အခွင့်အရေးမနှဲပါဘူးလားနှဲပါတာပေါ့ဦးဇင်းတို့ကြားဘူးလေတချို့ပုဂ္ဂိုလ်ကြီးဗမာပြည်မှာနေရတာထိုင်ရတာကြက်တဲတယ်ဆိုပြီးတော့နော်ဥယောင်အိမ်ရောင်းနဲ့တိုက်ရောင်ကားရောင်နဲ့ဆိုပြီးတော့နိုင်ငံညာမှာအခြေချမယ်ဆိုပြီးတော့ဒီလိုသွားကြဟိုကြတဲ့ခါကျတော့ဟော တရားဖူးရင်လိုလည်းပဲဖူးစရာကသိပ်ပြီးတော့မရှိဘူးတရားနာကျင်လိုလည်းပဲအစင်မပြေဘူးတန်ကားတော့ရှင်သူမြတ်တွေဖူးမျောခြင်းနဲ့ဆုံးလောင်းခြင်းနဲ့ဆိုလို့ရှင်လည်းပဲအစင်မပြေဘူးနောက်ဆုံးဦးဇင်းတို့တရားရမမြသေးအောင်တော့တရနေကုန်တင်ပေးမဲ့ဘုန်းကြီးမရှိဘူးဆိုတော့အစင်ပြေလားမပြေဘူးမပြေတဲ့ခါကျတော့သူတို့ဗမာပြည်ပြန်ပြီးတော့လာမယ်ဆိုပြီးတော့လာကြတာဩ နဂောလုံးကအိုးပြစ်အိမ်ပြစ်နဲ့အိုးရောင်အိမ်ရောင်ခြံရောင်ကားရောင်နဲ့သွားတာဒီမှာအစဉ်ပြန်ပြီးတော့ပြန်လာပြန်တော့လည်းအစဉ်မပြေဘူးဖြစ်သွားကြတယ်ဒီလိုလေးကြားဘူးကြတယ်ပေါ့နော်အဲ့တော့ဦးဇင်းတို့တရားရမမြအဋ္ဌိကကတော့ပတိရူပဆိုတာပတိရူပဒေတာဆိုတာစီးပွားရေးအစဉ်ပြေသလားကြီးလို့ဖို့စီးပွားရေးအစဉ်ပြေယူလေးနဲ့မဖြစ်သေးဘူးငါကုသိုလ်ကောင်းမှုလုပ်ခြင်းနဲ့ဆိုရင်အစဉ်ပြေနိ
อ๋อปัญญาเยสิ่งที่อยู่ในมรรคกุฏิกรรมุริปิจิเนกุฏิกรรมุริปิจิในมรรคจีติโลปอเนาะเจ้ามาอยู่อุปเรสมุริโรชิตรามชิบุลาจีอะไรแบบปุบิโรเจจิรานาปารุกุฏิกรรมุลโลโลยานในเนสิ่งสิ่งที่เรนิยาโกหกเกล้าสุบิโรติโลจีอาเมอันนี้โลกุฏิกรรมุลโลโลยานในเน พยายามเดียดังอาเจรนาตุมาส่งเนี่ยเนี่ยนิยามอยู่กูอยู่เฉยๆเนี่ยมาเรื่อยๆเนี่ยมีอยู่เฉยๆเนี่ยนิยามอยู่กูแต่การมาเนี่ยแบบดีรูปะดีตาวาตาหรือดีรูปข้อว่าเรื่อยๆเขาได้หรอเอออะไรกันสัจจิตลุ่มบ่มีมีรูปว่ามาจีบาบุตรเด็กผู้สิ่งนี้สวาบยาสัจจิลิลุ่มชีบุตรอัตเต้เนาะ อะไรแบบนี้รูปแบบนี้ตาวันตาแต่เนี่ยเราแบบเดียดีตามาอยู่เฉยๆนี่เลยสระตาเสจีตลุงไปใส่ไรตาเว้ยน้าตลุงอะไรเด็กอะไรมาเนี่ยตาปุริตาโอเตียตัวเราเก่าหนูกูมีคู่อยู่ในทางจีเปียจีบาบาร์เลยหรอตัวเราเก่าหนูกูเลยแบบมีคู่บิดอในทางด้าพุชิจีเลย ตัวเราเก่าหนีกูมีคู่บิดอในทางด้ามามีมีรอยบัวมาจีบัวเมตุเดเมบอกว่ามาจีบัวอุดเดบุสระกันแต่การมามีไม่สวยกองชีบุมลุอะไรล่ะลุอัตตาโปสีบัวยืนลุจินเนสโลจินเลยเว้ยไม่สวยกองชีบุลุอัตตาเว้ยอะไรไม่สวยกองอะมากูจีบัวยาจีบัวจะมีอันเปียบิดอเบเม กูว่าในเดือนแรกเราหลังมาเช่าบิดอนี่เรศโลชิงกูว่าบิดอนี่เรศหลังมาบิดอนี่มาส่วนหลังมาหมดส่วนบิดอเต็มไปเลยไหมเอริโลไม่สวยกองชิบุลุอัตเต
เมื่อสุขของมหาเดชปุกุริเนี่ยบ่าวเมสรุจินอุสินโตตะการะมาเมียกู้สิได้สีเสยตัวกัดพี่รอชูราเนี่ยดิพี่กงคันพี่รอมาตั้วหน่อยล่ะตั้วหน่อยเนี่ยกู้บิสิโอซากงคันพี่รอตั้วพี่สรุจินดิปุกุริอ่ะคว้าพี่รอตั้วได้กูหน้ามากัดดอมะปุกุริไม่เฮาผู้ดิโลปุกุริไม่สิล่ะบุล่ะสิแท้ๆมากาวเนี่ยเนี่ยมาไต่ต้นตัดเดปุกุริสิได้อะไรอ่ะไม่สวยกาวเนี่ยไม่เฮาผู้ ไอ้โลไม่สวยกองหมอเตปกุฎิเนี่ยป้องมั้ยสรุปရှင်เนาะตะการะมาเนี่ยไอ้ปกุฎิหาสีบัวยีมาตูเตหมู่ไม่ရှင်းနိုင်หมู่โสจาบาโกอมูธรรมเนี่ยป้องมั้ยเนาะหลองกะซาธรรมเนี่ยป้องมั้ยเนาะมูยีสีบัวธรรมเนี่ยป้องมั้ยติเปมโหตาฤทธิ์ลุฏัตเตอากุโตธรรมฤทธิ์เนี่ยป้องมั้ยสรุปရှင်ตูเนี่ยป้องเนี่ยคาจรโกสีบัวองค์ษาฤทธิ์เป็ดไม่ต้อนနိုင်หมู่ล่ะ ပြတ်သွားနိုင်တာပေါ့เนาะတရားမဟုတ်စင်းတို့တက္ကရာမမြစီဘောဥစ္စာជីဘောကျင်တဲ့တိုးတက်ခြင်းနဲ့ဆိုလို့ရှင်လည်းပဲလူပေါင်းမမှားဘူးအရေးကြီးတယ်เนาะကိုယ်နဲ့ပေါင်းပြီးတော့နေတဲ့ပုဂ္ဂိုလ်ကဘယ်လိုပုဂ္ဂိုလ်လဲကိုယ့်ကိုជីဘောအောင်တိုးတက်အောင်ပံ့ပိုးပြီးတော့ပြင်မဲ့ပုဂ္ဂိုလ်လားကိုယ်စီကနေပြီးခဲ့တော့ခြုံမဲ့ပုဂ္ဂိုလ်လားဆိုတာဒါလည်းပဲជីဖို့လိုအပ်တယ်ပေါ
ကိုယ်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 
ာမမြသူတော်ကောင်းနေနဲ့ပေါင်းဖို့မလိုအပ်ဘူးလားလိုအပ်တာပေါ့သူတော်ကောင်းနေနဲ့ပေါင်းတဲ့ခါရမှာကိုယ်လည်းပဲသူတော်ကောင်းစိတ်တွေကိန်းပါပြီးတဲ့ခါတော့ကုသိုလ်ကောင်းမှုတွေလုပ်ဖြစ်တယ်ကိုကျင်တရားကောင်းတဲ့ပုံကိုယ်တွေနဲ့ပေါင်းမိပြီဆိုလို့ရှိရင်ဟောကိုယ်လည်းပဲကိုကျင်တရားကောင်းသွားတယ်နော်ဖရာတရားတန်ခါကိုကြည်ညိုတတ်တဲ့ပုဂ္ဂိုလ်နဲ့ပေါင်းမိပြီဆိုလို့ရှိရင်ဟောကိုယ်လည်းပဲဖရာတရားတန်ခါကိုကြည်ညိုတတ်သွားတယ်။အလူအတန်အပေကံများတဲ့ပုဂ္ဂိုလ်တွေနဲ့ပေါင်းမိပြီဆိုလို့ရှိရင်ကိုယ်လည်းပဲအလူအတန်အပေကံများသွား။အဲ့တော့အသိဉာဏ်ပညာတရားအားကောင်းတဲ့ပုဂ္ဂိုလ်နဲ့ပေါင်းမိပြီဆိုလို့ရှိရင်ကိုယ်လည်းပဲအသိဉာဏ်ပညာတိုးတက်ပြီးတော့သွားတယ်။တနည်းအားဖြင့်ဦးဇင်းတို့တရားဓမ္မများတည်တဲ့ပို့ပြီးတော့နားလည်အောင်ပြောရမယ်ဆိုလို့ရှိရင်နော်။ဖျားသွားကြောင်းတဲ့မြဲတဲ့ပုံကုန်နဲ့ပေါင်းမယ်ဆိုလို့ရှိရင်ဟောကိုယ်ကလည်းအဖော်လိုက်ပြီးတော့ဖျားသွားကြောင်းတဲ့မြဲမသွားနိုင်ဘူးလားသွားနိုင်တာပေါ့နော်ဥပုပ်ကြောင်းသွားလို့ရှိတဲ့ပုံကုန်နဲ့ပေါင်းမယ်ဆိုရင်ကိုယ်လည်းပဲသူနဲ့ပေါင်းရင်ပေါင်းရင်နဲ့အခါအားလျော်စွာဥပုပ်ကြောင်းနေမလိုက်ဖြစ်ဘူးလားလိုက်ဖြစ်တာပေါ့နော်ဓမ္မသင်္นานနေတက်တယ်ဓမ္မသင်္นานနေသင်တဲ့ပုံကုန်နဲ့သင်္นาဝါသနာပါတဲ့ပုဂ္ဂိုလ်နဲ့ပေါင်းမိပြီဆိုရင်ကိုယ်လည်းပဲအခါအားလျော်စွာဓမ္မသင်္นานနေမတက်ဖြစ်ဘူးလားတက်ဖြစ်တယ်ခုခေတ်ဆိုလို့ရှိရင်တော့တရားဓမ္မများအဘိဓမ္မာသင်္นานတို့နော်ဟောမြတ်စွာဘုရားဟောကြားထားတဲ့ဓမ္မသင်္นานနေများစွာရှိတယ်အဲ့ဒီပုဂ္ဂိုလ်တွေနဲ့ပေါင်းလိုက်မယ်ဆိုလို့ရှိရင်ကိုယ်လည်းပဲအဲ့ဒီသင်္นานနေသင်္นานနေတက်ရင်းနဲ့ကိုယ်မှာသိဉာဏ်ပညာတွေလည်းပဲတိုးပွားပြီးတော့သွားနိုင်တယ်တဲ့ဒါကြောင့်မို့တက္ကရမမြတ်ကုသိုလ်ရေးရနဲ့ပတ်သက်ပြီးတော့တိုးပွားဖို့ဆိုတာလည်းပဲသူတော်ကောင်းအမိပြုဖို့မလိုအပ်ဘူးလားလိုအပ်တယ်နော်အဲ့ဒီသမာပေသမာနဲ့သွားပေါင်းနေဆိုရင်တက္ကရမမြတ်အဲ့ဒီပုဂ္ဂိုလ်ဘယ်ဘက်ရောက်မှာအရေးဆိုင်ဖဲအရေးဆိုင်လို့ဖဲဝိုင်းလို့ဒီလိုနေရာမျိုးမှာပဲရောက်မှာပေါ့နော်အဲ့ဒီပုဂ္ဂိုလ်ကလည်းပဲခေါ်မယ်ဆိုလို့ရှိရင်လည်းပဲအရေးဝိုင်းခေါ်မှာပေါ့ဖဲဝိုင်းခေါ်မှာပေါ့ဒီလိုပဲရှိမယ်အကြောင်းမို့ကုသိုလ်ရေးရာကုသိုလ်တရားတိုးပွားခြင်းနဲ့ဆိုလို့ရှိရင်သူတော်ကောင်းနဲ့ပေါင်းရမယ်တဲ့ဘယ်သူနဲ့ပေါင်းရမှာလဲတော့သူတော်ကောင်းနဲ့ပေါင်းရမှာအဲ့တော့တရားဓမ္မကျင့်ကြံကြိုးကိုပွားများအားထုတ်တဲ့နေရာမှာဆိုတာသူတော်ကောင်းဆိုတာအလွန်တရာလိုအပ်တယ်တရားဓမ္မအားထုတ်မယ်ဆိုလို့ရှိရင်အရင်ဆုံးရှာရမှာကမိမိကိုကောင်းရာကောင်းကြောင်းညွန်ပြတတ်တဲ့လမ်းမှန်ကိုညွန်ပြတတ်တဲ့ဆရာကောင်းတမားကောင်းဒါကိုအရင်ဆုံးရှာရမှာယထာဘူတံညာနာယတ္ထပရိယတိတ္တဖို့ဆိုတာ
ตบาวะเตียะนี่ก็มั่นๆกันๆติบ่สุรุษิยหอเสียก้องกูอิญชายะเมตะปากูอิญชายะมาเลยเนาะเสียก้องกูอิญชายะมาเสียก้องสุรุษแล้วดาตัวก้องเมไม่สวยก้องเมไอ้เราอุเซนโนตะการะมาเนี่ยจ้าผู้จ้าเมอศีอานันดาเยอตุยเนี่ยญาสวาพะยะเยอภีปอเนาะญาสวาพะยะตะคาร้องอ่ะ แต่กะไดมาตาลูเมนเนี่ยเนกระกะหลุขอยาได้မျိုးငယ်လေးมาตะรินต้มပြီးတော့หนีတယ်ပေါ့หนีกုံးอยู่อ่ะไอ้มาตะรินต้มပြီးတော့หนีတော့อศีอานันดาโกรอมญาติกะตะบ้าได้หนีเนี่ยစဉ်းစားမိတယ်သူစဉ်းစားတာကသူကမြတ်စွာဘုရားကိုကျေးဇူးတင်လို့သူကစဉ်းစားတာอ๋อသူတော်ကောင်းနေမြန်မိကိုပြီးတော့หนีရတာအလွန်တရားကျေးဇူးများတာပဲ ญาสวาพยาธิอุดรตุรโกงโกอหมิปิยะได้อตเวะเตเปญมสริยวาตะโลขอยาได้เมียต้อจิ่งโกจิ่งจิ้งกฤษะตะนี้อะเพียงเปียงมาสวยเองเตยธรรมอ้าทุจิ้งกฤษะหาตะวะอลูโลปี้ตวาดาเวเตจั่นเนตะวะกะดากู้บ่าวกูโจซาพี่รออ้าทุพุโลร้อดาเวสุบิรอดิโลสิ้นซามิเดอะศีอานันดาสิ้นซาดากะบะโลรงสุโลชิ่ง တရားဓမ္မအားထုတ်ခြင်းလို့ခေါ်ရတဲ့ဗျာမစရိယဝါပပေါ့မဲ့ဖို့နိဗ္ဗာန်တရားတို့ကိုရဖို့ဆိုတာတပ္ပုရိသလို့ခေါ်တဲ့သူတော်ကောင်းနေကိုအမိပြုရခြင်းကရာခိုင်နှုန်း 90 ကျန်တဲ့ရာခိုင်နှုန်း90ပဲကိုဘောက်ကိုကြိုးစားပြီးတော့အထုပ်ဖို့လိုတာဆိုပြီးတော့ရှင်အနန္ဒာကစဉ်းစားမြတ်စွာဘုရားကိုကျေးဇူးတင်လို့ဘောက်လို့ဆိုသူဟာဆိုလို့ရှိရင်မြတ်စွာဘုရားကိုအကြောင်းပြုပြီးတော့မိပြုရတဲ့အတွက်ဟောသောတာပန်နေပါလေဖြစ်သွားပြီကျန်တာလေးပဲဆက်ပြီးတော့ကြိုးစားဖို့လိုတော့တာပဲဆိုပြီးတော့ဒီလိုအောက်မေ့မိတာဟုတ်နော်အဲ့ဒါနဲ့ရှင်အနန္ဒာကိုရောမြတ်က သူရဲ့အကျံစီကိုဟုတ်လာပြီဆိုပြီးတော့ဒီလိုအောက်မေ့မိပြီးတော့နော်မြတ်စွာဘုရားကိုတွားလျှောက်တယ်တပည့်တော်နေ့တွေကဒီလိုစဉ်းစားတဲ့ဖရာဆိုတော့အဲ့တော့မြတ်စွာဘုရားကရှင်အာနန္ဒာကိုတားမြစ်တယ်မာဟေယံအာနန္ဒအဝဆမာဟေယံအာနန္ဒအဝဆအာနန္ဒတဲ့မင်းဒီလိုမပြောနဲ့တူတော်ကောင်းကိုအမိပြုရတယ်ဆိုတာတဲ့ ပြန်မစရိယဝါသလို့ခေါ်တဲ့မြတ်တော်အကျင့်ကိုကျင့်သုံးခြင်းကိစ္စမှာရာခိုင်နှုန်းတဝက်တင်အကျိုးကျေးဇူးရှိတာမဟုတ်ဘူးတဲ့ရာခိုင်နှုန်းအပြည့်အကျိုးကျေးဇူးများတာတူတော်ကောင်းကိုအမိပြုရတဲ့ခါကျမှမဲခင်ရှိပအကျင့်တရားကိုကျင့်ကြနိုင်မှာပေါ့တဲ့ဦးဇင်းတို့တရားရမမြတ်တူတော်ကောင်းအမိမပြုရဘဲနဲ့မဲခင်ရှိပအကျင့်တရားကျင့်ကြနိုင်လို့ရမလားမရနိုင်ဘူးနော် သူတော်ကောင်းကိုအမိပြုရမှာမဲခင်ရှိပအကျင့်တရားကိုကျင့်ကြနိုင်မှာပေါ့တဲ့ဒါကြောင့်မို့သူတော်ကောင်းကိုအမိပြုရတာဟာဆိုလို့ရှိရင်တရားဓမ္မကျင့်ကြံခြင်းကိစ္စမှာတဝက်သာကျေးဇူးများတာမဟုတ်ဘူးရာခိုင်နှုန်းဖြစ်အကုန်လုံးကျေးဇူးများတယ်ဆိုပြီးတော့ဒီလိုမှတ်သားရမယ်အာနန္ဒမင်းစဉ်းစားပြီးတော့ကြည်စမ်းတဲ့ငါဘုရားတိဟူသောသူတော်ကောင်းကိုအမိပြုရတဲ့အတွက် တတံတရာလုံးကနေပြီးတော့တဖြစ်တဲ့ဖြစ်တူတဲ့ဦးတနာတဲ့နာတူတူတဲ့တည်ခဲ့ကြရတဲ့တတ္တဝါတွေတဲ့ဖြစ်ချင်းဦးချင်းနာချင်းတည်ချင်းဒုက္ခတွေကနေပြီးတော့ကင်းလို့ရတယ်မဟုတ်လားအဲ့တော့ဦးဇင်းတို့တရားဓမ္မများစဉ်းစားပြီးတော့ကြည်သမ်းပါဦးနော်မြတ်စွာဘုရားကမပွင့်ဘူးဆိုရင်တရားဓမ္မကျင့်ကြံခွင့်ရှိမလားမရှိဘူးမရှိတော့ဘူးဆိုလို့ရှိရင်ဟောဘဝတန်တရားကလွတ်မြောက်ခွင့်ဆိုတာက လုံးဝကိုမရှိနိုင်တော့ဘူးဟုတ်တယ်မလားဒါကြောင့်မို့မြတ်စွာဘုရားကိုအမိပြုရတဲ့အတွေ့အာလုံသောပုဂ္ဂိုလ်ဤတောတာပန်ဖြစ်ကြတယ်တဂရဟံဖြစ်ကြတယ်အနာဂံဖြစ်ကြတယ်ယဟန္တာတွေဖြစ်ကြတယ်မဲ့ဖို့နိဗ္ဗာန်ကိုမျက်မှောက်ပြုကြတယ်ဆိုတာဖရာမှမပွင့်ဘူးဖရာကိုမှအမိမပြုရဘူးဆိုရင်ဖြစ်နိုင်တဲ့အခွင့်အရေးမရှိဘူးပေါ့ဒါကြောင့်မို့မြတ်စွာဘုရားတခင်ကိုရောမြတ်က တူတော်ကောင်းကိုအမိပြုရတဲ့ဆိုတာဗျာမစရိယဝါသလို့ခေါ်ရတယ်။
เนี่ยต้อจิ่งโกจิ่งต้องจิ่งกิสามาสุโลชิเตวะเตมะกาหูโลวะยาไข่นุอะปิเจซูชิเดซุบิ่ดอเมียสวาพะยากะเม่งจาเดตะจังโมอุเซนโนตะการะมาเมียฉုံบิ่ดอเปียวะมะซุยิงโลกิจีวายีมาเวผิดๆกุตุเยยามาเวผิดๆ ตุรกองสุดอมีปิยะบ่รู้อะหุล่ะรู้อัดเด้แต่เจ้าหมู่อุเซนโนตะการะมาเนี่ยตุรกองกูชาภွေပြီးတော့ပေါင်းသိမ့်ဖို့လိုအပ်တယ်ပေါ့ပေါင်းသိမ့်ဆက်ဆံရေးနဲ့ပတ်သက်ပြီးတော့မြတ်စွာဘုရားမိန်ကြားထားတာလေးတွေကမှတ်သားเสียနိဟိယတိပုရိသောနိဟိနာတေဝိတဲ့ကိုယ့်အောက်သီလသမာဓိပညာအားနည်းတဲ့ပုဂ္ဂိုလ်တွေเนี่ยပေါင်းမယ်ဆိုရင်ကိုယ်ပါစုပ်ယုံမယ်တဲ့ အဲ့ဒီလိုပုဂ္ဂိုလ်တွေเนี่ยပေါင်းမယ်ဆိုလို့ရှင်တော့ဩသူတို့ငါကဲတင်မမယ်ဆိုပြီးတော့เนาะငါကဲတင်မယ်ဆိုပြီးတော့ဒီလိုရည်ရွယ်ချက်မျိုးเนี่ยဒါပေါင်းသင်းတယ်သူတို့စီကနေပြီးတော့သီလကုန်သမာဓိကုန်ပညာကုန်တွေရအောင်ဆိုပြီးတော့ဒီလိုရည်ရွယ်ချက်เนี่ยတော့မပေါင်းနဲ့ပေါင်းမယ်ဆိုရင်ကိုယ်ကစုပ်လုပ်သွားမှာတဲ့နိဟိယတိပုရိသောနိဟိနာတေဝိနောက်တစ်ခါနာစာဟာယေဒဂရာစီတုံလယတေ
ဒီလိုပုဂ္ဂိုလ်မျိုးကိုပေါင်းမယ်ဆိုလို့ရှိရင်ညဉ့်ညဉ့်ညီတိုးတက်တယ်။ Now, so Jerome Yaswabia made Jared, Tatama at the no altering Pesita. Taja, be la Lamari Pina up in Kure Tare Luguda. Sika ja, Kuweja, Sobido made Jared. The Jamo Mimido, Poama, Siba Osane Badabido, Jiwa Jene, do de Chene. Kudu Yane Badabido, Jiwa Jene, do de Chene. ဘောတမရဝါလည်းပဲဘဝတန်မြာလူမြောက်ရေးအနေနဲ့ဆိုလို့ရှိရင်ကြီးပွားခြင်းနဲ့တိုးတက်ခြင်းနဲ့ဆိုလို့ရှိရင်သူတော်ကောင်းကိုပေါင်းရမယ်ဘုသူ့ကိုပေါင်းရမှာလေတော့မိတ်ဆွေကောင်းကိုပေါင်းရမယ်ဘုသူ့ကိုပေါင်းရမှာလေတော့မိတ်ဆွေကောင်းကိုပေါင်းရမယ်အဲ့ဒါကတံပတ္တိ 7ပြောကြည့်ပါပါတယ်တော့အတ္တသမ္မာပဏိတိဆိုတဲ့ဆက်အဲ့ဒါကမြန်မာလူပြောမှာဆိုလို့ရှိရင်မိမိကိုယ်ကိုကောင်းစွာထားခြင်းပြောကြည့်ပါပါတယ်တော့ ကိုကျင်းဒီလာမရှိဘဲနဲ့ကိုကိုကိုပြစ်ပြီးတော့မထားရဘူးကာယကံနဲ့လှုပ်ချင်တာတွေလှုပ်တယ်ဝစီကံနဲ့နှုတ်နဲ့ပြောချင်တာတွေပြောတယ်အထိတ်အကုန်မရှိနော်အဲ့လိုပုံစံမျိုးနဲ့ပြစ်စလက်ခတ်ထားတဲ့အနေထားမျိုးမထားရဘူးတဲ့ကိုကိုကိုကောင်းမွန်အောင်ထားဖို့လိုအပ်တယ်တဏှာဖြင့်ပြောမယ်ဆိုရင်ဥစဉ်တို့တရားရမာမြကိုကိုကိုထိမ့်မှုလိုအပ်တယ်လို့ဒီလိုဆိုလိုတာနော် အဲ့တော့ဦးဇင်းတို့တရားရမာမြဒါကလည်းပဲလောကီကြီးပွားရေးမှာဆိုရင်လိုအပ်တာပေါ့တို့မှာဆိုကြပါဆိုစီးပွားရေးတွေလောက်ကြစီးပွားရေးနဲ့ပတ်သက်ပြီးတော့လောက်ကြတယ်ဆိုလို့ရှိရင်စီးပွားရေးလေးတွေတော်တော်တန်တန်ဖြစ်ပြီးတော့လာပြီဆိုရင်တချို့ပုဂ္ဂိုလ်ကြီးကိုကိုကိုမထိန်နိုင်မသိမ့်နိုင်ဖြစ်ကြမိုးရေးတောင်စားရာလောက်ကြတယ်အဲဒီပြင်နော် လူမှုရေးပြဿနာတွေဘာတွေဖြစ်ကြတယ်အဲ့ဒီလိုပုံစံမျိုးနဲ့အော်အရှိန်နဲ့တက်ပြီးတော့နေတဲ့စီးပွားရေးတွေခါပြတ်ပြီးတော့ကြာသွားတာတွေမရှိတာဘူးလားရှိတာတာပေါ့နော်ဒါကိုကိုကိုထိမ့်ဖို့လိုအပ်တာနော်အဲ့တော့စီးပွားတွေဘာတွေလုပ်ပြီးတော့နေတဲ့အနေထားမှာဆိုရင်ပထမပိုင်းကုန်းယုံပြီးတော့လှုပ်တယ်အဲ့တော့လှုပ်ရင်နေရင်ကနေပြီးတော့စီးပွားလေးတွေအခြေအနေလေးတော်တော်လေးဟန်ပြီးတော့တိုးတက်ပြီးတော့လာ
ေးပြဿနာလေးတွေရှိပြီးတော့လာပြီဆိုတော့ရှင်ဟောစီးပွားရေးရနဲ့ပတ်သက်ပြီးတော့ခါပြတ်ပြီးတော့သွားတယ်ဒါမျိုးတွေရှိတတ်တယ်ပေါ့နော်
ဒီပင်အစိုးရကိစ္စတွေဘာတွေမှာဆိုလို့ရှိရင်လည်းဒီအတိုင်းပဲရာထူးအာဏာပါဝါလေးတွေတော်တော်လေးကြီးပြီးတော့လာတယ်ဆိုရင်ကိုယ့်ကိုယ်ကိုမထိန်နိုင်မသိမ့်နိုင်ဖြစ်တတ်တယ်အဲ့လိုဖြစ်မယ်ဆိုလို့ရင်ခါပြတ်ပြီးတော့ကြာသွားတတ်တယ်တံမျိုးတွေလည်းမရှိတတ်ဘူးလားရှိတတ်တယ်ဒါစီးပွားရေးရနဲ့ပတ်သက်ပြီးတော့ပြောတာပေါ့နော်အဲ့တော့ကိုယ့်ကိုယ်ကိုထိန်တာကိုယ့်ကိုယ်ကိုထိန်တာမျိုးကိုတရားဓမ္မများအတ္တသမ္မာပဏိတိလို့ဒီလိုခေါ်တယ်နော်อ๋องะด่าลุโลไม่ตอบาล่ะงะด่าลุมั้ยဆိုလို့ရှင်အလေထားကဘလို့ဖြစ်သွားနိုင်လဲစသည်အပြင်ဒီလိုစဉ်းစားစဉ်းကျင်ပြီးတော့ကိုယ့်ကိုယ်ကိုကောင်းအောင်ပြုပြင်ပြီးတော့အနေတာမျိုးကိုအတ္တတမပဏိတိဒီလိုခေါ်အဲ့တော့ကုသိုလ်ရေးရနဲ့ပတ်သက်မယ်ဆိုလို့ရှင်လည်းပဲခေါဏကပြောတဲ့အတိုင်းကိုယ့်ကိုယ်ကိုပြစ်စလက်ခမထားရဘူးပေါ့နော်လောကမှာဥစဉ်တို့တရားဓမ္မများကိုယ့်အကြောင်းကကိုယ်ပဲအတိဆုံးပဲသူများတွေကတိတယ်ဆိုတာကမြေမတိရတာကြားမတိရတာကိုယ့်အကြောင်းကတော့ဦးဇင်းတို့တရားဓမ္မများသူများတွေမမြင်လဲပဲသူများတွေမကြားမလဲပဲကိုယ့်အကြောင်းကတော့ကိုယ်တိပြီးတော့မနေဘူးလားနေတာပဲเนาะဒါကြောင့်မို့ကိုယ့်ကိုယ်ကိုထိန်းလို့လိုအပ်တယ်เนาะငါဟာကိုယ်ချင်းတိလားမရှိဘူးကိုယ်ချင်းတိလားမရှိဘူးဆိုပြီးတော့ကိုယ့်ကိုယ်ကိုတိပြီးတော့နေတယ်ဆိုလို့ရှိရင်ကိုယ်ချင်းတိလားရှိအောင်ငါနေမယ်ဆိုပြီးတော့တတ်နိုင်သမျှထိန်းသိမ်းစောင့်ရှောက်ရမယ်အဲ့ဒါမျိုးကိုအတ္တတမပဏိတိလို့ဒီလိုခေါ်ငါဆိုလို့ရင်ဘုရားတရားတန်ခါကိုမှန်မှန်ကန်ကန်မကြည်ညိုတတ်ဘူးအဲ့ဒီလိုသိမယ်ဆိုလို့ရင်ဘုရားတရားတန်ခါကိုမှန်မှန်ကန်ကန်ကြည်ညိုတတ်အောင်ဟောကိုယ့်ကိုယ်ကိုပြုပြင်ပြီးတော့နေရမယ်အဲ့ဒါမျိုးအတ္တတမပဏိတိငါဆိုလို့ရင်ဘုရားရှိခိုးရမှအလွန်တရာပြင်းတာပဲနော်ပေးရမှာအလွန်တရာပြင်းတာပဲကုသိုလ်ကောင်းမှုလုပ်ရမှာအလွန်တရာပြင်းတာပဲဆိုပြီးတော့ဒီလိုသိတယ်သိတဲ့ခါကျတော့အဲ့လိုလုပ်လို့တော့မတော်သေးဘူးဆိုပြီးတော့နော်အဲ့တော့ဖယားရှိခိုးတော့ဘာလို့ပြင်းတဲ့စိတ်ကိုဖယ်ဖြောက်ဖယ်ဖြောက်ပြီးတခါတော့နေ့စဉ်နေ့စဉ်ဖယားရှိခိုးတယ်အဲ့လိုပုံစံမျိုးနဲ့လုပ်မှဆိုရင်အဲ့ဒါမျိုးကိုတရားဓမ္မများအတ္တတမပဏိတိလို့ဒီလိုခေါ်တာပေါ့နော်ကိုယ်ကိုယ်ကိုတရားတရားမကောင်းဘူးလို့သိမယ်ဆိုလို့ရှိရင်တရားတရားကောင်းအောင်ပြုပြင်ပြီးတော့နေရမယ်ကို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 ချင်းသီလပြည့်ရင်းပြီးတော့နေတယ်ဆိုပြီးတော့သိတယ်ဆိုလို့ရှိရင်ကိုချင်းသီလကောင်းအောင်ထိန်းအဲ့တော့ကိုကိုကိုထိန်းသိမ်းတတ်ရမယ်ဟာငါဆိုလို့ရှိရင်အပိအကအလူအတန်အလွန်တရာနဲတာပဲငါအလွန်တရာနှစ်မျောတတ်တာဒီလိုသိမယ်ဆိုလို့ရှိရင်လည်းဟောဦးဇင်းတို့တရားဓမ္မများအဲ့နှစ်မျောတဲ့စိတ်ကိုပယ်ဖြောက်ပြီးတော့တတ်နိုင်သမျှအလူအတက်အပေးကံနဲ့ပတ်သက်ပြီးတော့လှူတက်တန်းတက်အောင်ပြုပြင်ရမယ်နော်ကိုယ့်ကိုယ်အသိပညာမရှိဘူးဆိုပြီးတော့ဒီလိုသိမယ်ဆိုလို့ရှိရင်လည်းအသိပညာကြီးပွားအောင်တိုးတက်အောင်ဆိုပြီးတော့ကိုယ့်ကိုယ်ကိုထိန်းရမယ်အဲ့ဒါမျိုးကိုအတ္တတမပဏိတိလို့ဒီလိုခေါ်တဏှာပြင်ပြောမယ်ဆိုရင်ဦးဇင်းတို့တရားမှများလောကလူသားတွေကိုယ့်ကိုယ်ကိုသိတယ်ငါတိတ်လောဘကြီးတတ်တာငါတိတ်ပြီးတော့လောဘကြီးတတ်တာသူများတည်စီဥစ္စာမတော်မတရားယူတတ်တယ်ဆိုဒီလိုသိမယ်ဆိုရင်အဲ့ဒါမျိုးကိုထိန်းရမယ်သူများတည်စီဥစ္စာမတော်မတရားမယူခြင်းနဲ့တချို့ပုဂ္ဂိုလ်တွေဦးဇင်းတို့တရားမှများဒေါသတိတ်ပြီးတော့ကြီးတာမရှိဘူးလားရှိတာပဲကိုယ်ကိုယ်ကိုဒေါသကြီးပြီးတော့နေတယ်ဆိုပြီးတော့လို့သိမယ်ဆိုလို့ချင်းအဲ့ဒီဒေါသကိုဒီတိုင်းလွတ်လွတ်ပြီးတော့မပြစ်လိုက်နဲ့ထိန်းရမယ်အဲ့လိုထိန်းနိုင်နေဆိုရင်ဒါအတ္တတမပဏိတိလို့ဒီလိုခေါ်ကိုယ်ကိုယ်ကိုမောဟကြီးတယ်သူများကိုမနာလိုတဲ့စိတ်တွေအားကြီးတယ်သူများကိုဝန်တိုတဲ့စိတ်တွေအားကြီးတယ်ဆိုရင်အဲ့ဒါတွေကဥစဉ်တို့တရားဓမ္မများကိုယ့်ရဲ့တဏ္ဍာမှာကိုယ့်ရဲ့စိတ်ထဲမှာလက်ခံပြီးတော့ထားမယ်ဆိုရင်ကောင်းကျိုးပေးမှာမဟုတ်ဘူးလေ။ဒါကြောင့်မို့အဲ့ဓာတွေကိုလက်ခံပြီးတော့မထားဘဲနဲ့ထိမ့်သိမ်းရမယ်။အထူးအပြင်ပြောမယ်ဆိုရင်ကာယကံကိုထိမ့်သိမ်း၊ဝစီကံကိုထိမ့်သိမ်း၊မနောကံကိုထိမ့်သိမ်း။အဲ့ဒီလိုထိမ့်သိမ်းလိုက်မယ်ဆိုရင်တရားဓမ္မများအတ္တတမ္မာပဏိတိပြောကြည့်ပါပါလေတော့။အတ္တတမ္မာပဏိတိလို့ဒီလိုခေါ်တယ်အဲ့ဒီလိုကိုကိုကိုအတ္တတမပဏိတိကောင်းအောင်ထားပြီးတော့ကြိုးစားမယ်ဆိုလို့ရှင်ဒီပုံကိုယ်ကြီးကလောကမှာကြီးပွားမှာတိုးတက်မှာတန်ကြောင်သားလေးတွေတရားဓမ္မများအရွယ်အဖျင်ကောင်းကြပညာသင်ကြားကြအဲ့ဒီလိုအနေထားမှာပညာကိုစိုက်စိုက်မြိုက်မြိုက်နော်ဒီပြင်အပျော်အပါးတွေဘာတွေဖယ်ရှားပြီးတော့
Tapi bapa nyanyi wadana baru pesa biro, kau lanjut tak kure. Mula jiwa jaga nebiro luai cobi biro jam atau awang cobi biro teh biro jodoh mesuhi nebe teh dah meyakula, siapa tahu? Enam biro lebe uzin lo degara mamnya ada tama pendidi cobi biro tidu koyare. Tapi yang mula kama jiwa bu tu deposra ada tama pendidi lebe melu abula, lu ade, no? Now, maybe the one my jiwa jan to the jaw. Set the long arrow. Po pisa kata po nyata. Yoji babarero. Po pisa kata po nyata. Sraga. She bua grega. Pu apudo. Jesus. Pu apudo. Kudo si chin. ไอ้เช่นไอ้เช่นบอกว่าเด็กอะไรกันเด็กพี่เราคู่ตัวกามุรีลูกเข็บบุญยาเมร์ไอ้เราไม่รู้ปุ๊บไปก็ตาปุญญาตาที่เราขอคู่ตัวกามุรีเราได้ข้ามาแต่การมาเมียญาณะดำไปอยู่คู่ตัวมีเราอย่างเมร์ตาคู่ตัวมีอะไรรู้ไอ้ญาณะดำไปอยู่คู่ตัวสระกันญาบาร์เด็กคู่ตัวมีเราขอละเนาะ กูดูกามุลเดสโลเชียนยามบาบานเนี่ยเลวยามเอติโลสโลดาเนียนสระเนียมาบลูเนียปิญญามิโรงสโลเชียนเนยจงกรรมตะกาตาเนียปิญญาปอกาลุเลเดกูดูกามุวาสโลเชียนเตเรยิโตเอลกาเลฮัลลามะเพผูเตเนนิเดเชงเยมากาวจูริปีกูปีมาสโลบิโรติลุดิญินดาเดเนียปิญญามิโร กรรมตะกาตาเนียนปิญญาลุติโลขอติโลขอยาเรไอ้ลูกปิญญาลุชิบุลวัดสุดโลดาก็อุเซโนเดการามามีอันเดียวปุ่งกุริกุโดกามุลลูดอลลูเมไอ้ลูกที่ปิญญามีมันชิบันเนี่ยลูดาเรมันชินหังละโซจ้าว่าโซอุดเดียอายาลูดามีบอกเนาะมาลูยาดามมาเจ้าหน้าลูลูยาดามีตุมยาเกย์ขยามมาเจ้าลูลูยาดาตายารามีเนาะ อันลูกังงานเนี่ยพี่ว่าอย่างนี้ลาบีโร่ในเซลล์โมลูได้ยารามิโออะไรมิจฉาอุจินโอเดการามามีอันยามบายละมาปาบุเนาะกูดูกามุลูเดกามาอันยามปาบุลูอัดเอปาปาบุลูอัดอมเอ้ยยามปามาอุจินโอเดการามามีอันจูบีเดขาจารอเลเวปูบีโร่กาวเน่เนาะนั่นคือกูดูกามุลูเดกามาเดการามามีอ่ะ วันยาววันตาเลือกผลลัพธ์เต็มเลือกผลลัพธ์เต็มวันยาววันตาเลือกผู้สระกามาวสระกุดูเยียนเนี่ยปัตตาปิโรพิโรราวะน้องกุดูสระกาเลเวเส้นเส้นสีเดเรกามาวสระกุดูเรรูปาวสระกุดูเรอรูปาวสระกุดูเร คนหลอกตัวแต่ละกูตัวเสงาลีเสงาที่สี่เด็กเนาะไอ้ลีเสงเนี่ยมาสโลชิงกามาวสระกูตัวก็ลุ่มเอสระกามาวสระกูตัวสระก้าแต่การมาเมียโอ้แต่มาถ้าภาวนาปวามยาสยามลูกวิปัตนาภาวนาปวามยาสยามลูเบเน่เนาะปวามยาลูยารามิวมโหเพเน่ยูยูอัลลูอัตันลูตรินตีลาสาวดี ที่ลูกปุ่งเรียนอยู่เนี่ยยาเรกูดมีโยกกามาวสระกูดูที่ลูกขอละเพราะฉะนั้นเด็กอาเรามามีอันกูดีอาเรามานาจานเนจาร์เดถ้ากามาวสระกูดูเวอันลูกเด็กลูกเรียนยาร์เดถ้ากามาวสระกูดูเวเนาะแต่เรียนดีละสาวดีจาร์เดถ้ากามาวสระกูดูเวเนาะเอริลูกกามาวสระกูดมีโยสโลชิวันยาวันตาลูมาปูบิโรจูจีเร ปฏิปทาเล่าดามิวสโลชินไปปีโรจูมจีบูโอ้ถ้าจะกูดูเรื่องเช่นเดรูบาวสระกูดูรูอารูบาวสระกูดูรูลองกูจะกูดูรูจ้ะรอโอ้เลี้ยวชิวปีโรอุปิขานเนี่ยเล่าไหนมาปูปีโรเจสุมยาเร่วันยาววันตาสโลชินไอ้กูดูเรียพิอาคาปีเขาจูเป็นเนร์ที่เราเชื่อปอนะ อุ้ยเส้นโอเดรุ่ยเล่นห้ามมีในเนี่ยกูดูละกามาวสระกูตัวปากกูดูเรื่องเอ๊ะแต่จำมืออุ้ยเส้นโอ้ลูดังลูดังยาบีเตรียมตีลาสาวดีจาบีที่เป็นวิยาอุสานลงงานเนี่ยลูยาบีส่วนอัตเตตยอนเนี่ยเตตจวจวันเนี่ยวันยาววันน่ะชวนชวนแล้วนั่นเนี่ยโตมันน่าตาเนี่ยลูยาเม่
ပါနေလို့ရမှာရတော့အဲ့ဒီလိုသောမနတနဲ့လုံးမှာလည်းပဲအကျိုးကြီးတယ်။ပေါင်းပြီးတော့ပြောလိုက်တော့တို့တွေကုသိုလ်ကောင်းမှုလုပ်တယ်ဆိုရင်ညာနာတံပယုတ်ဉာဏ်ရှင်ပြီးတော့လုပ်ရမယ်။ဝမ်းမြောက်ဝမ်းသာလုပ်ရမယ်သောမနတတဟာကုအဲ့ဒီလိုလုပ်တာပြီးပြီဆိုလို့ရှင်အဲ့ဒီကုသိုလ်ကောင်းမှုကံကတဲ့တရားဓမ္မများအကျိုးပေးတဲ့ခါကြတော့သူက ชีวะกระเรก็ลุกขึ้นล่ะชีวะกระเรก็ลุกขึ้นไปส่วนไอ้กุตุกามุกังก็บลูอโจไปรุ่งส่วนหอริกุตุရှင်โอปัตติรูปาเดตาโลขอยะเดติ่นๆไม่หยอดปัดเดอยะเดตามาแล้วเวปู่ปิ๊ดไปเด้สีบวายิโลโลก้องเนี่ยญาမျိုးปัญญายีดิบาดิอสินปิ่นไหนเนี่ยญาမျိုးจำมายี สร้างช่องหมู่ก้องในญาမျိုးเนาะอุปริโสมุนในญาเดตาမျိုးเนาะเออเจรณาต้องมาปี่ส่งပြီးတော့နေတဲ့ญาမျိုးพระเตยตันกาเนาะพุทธตันตนาရှိတဲ့ญาမျိုးไอ้ญาမျိုးကိုปို့ပြီးတော့ပေးတာရှင်းกุตุกังก็ปို့ပေးတာတဲ့ဘယ်သူကปို့ပေးတာရေတော့ရှင်းกุตุกังก็ปို့ပေးတာเนาะနောက်တစ်ခုကြတော့ ไอ้หลูชีกุตุกันရှိပြီပုပ်ပိစကတပုံညတာရှိပြီဆိုလို့ရှင်เนาะအဲ့ဒီရှီကုတုကံကတဲ့သူတော်ကောင်းနေနဲ့လည်းပဲတွေ့ပြီးတယ်တဲ့တပ်ပုရိတုပါဝတ္တယတပ်ပုရိတာဝတ္တယမိဘကောင်းနေနဲ့တွေ့ပြီးတော့ပြီးတယ်ဆရာကောင်းနေနဲ့တွေ့ပြီးတော့ပြီးတယ်မိတ်ဆွေကောင်းနေနဲ့တွေ့ပြီးတော့ပြီးတယ်ရှီကုတုကံရှိပြီဆိုလို့ရှင်เนาะဟော ရှိကုတုကံရှိပြီဆိုလို့ရှိရင်ခုနကပြောတဲ့ပတိရူပဒေတာကိုလည်းပဲပို့ပြီးတော့ပေးတယ်ဟောမိတ်ဆွေကောင်းနေနဲ့ဆရာကောင်းသမားကောင်းနေနဲ့လည်းပဲတွေ့ပြီးတော့ပေးတယ်ဒါကြောင့်မို့ဥစဉ်တို့တက္ကရာမမြရှိကုတုကံကောင်းဖို့ဆိုတာမလိုအပ်ဘူးလားလိုအပ်တယ်နော်လိုအပ်တယ်ဒါကြောင့်မို့ဟောဒီပုပ္ပိစကတဗုညတာဆက်ကလည်းပဲအရေးကြီးတယ်ပေါ့အဲ့ဒီဆက်မှမရှိဘူးဆိုလို့ရှိရင်ဟော ပတိရူပဒေတာကိုလည်းပဲပို့ပြီးတော့မပေးဘူးသာသနာမစီပင်တဲ့နေရာတနည်းအားဖြင့်ပြောမယ်ဆိုလို့ရှိရင်ဘုရားတာသနာကိုစော်ကတ်တဲ့ပုဂ္ဂိုလ်ရဲ့နေရာမျိုးကိုတွားပြီးတော့လူဖြစ်တယ်ဆိုရင်ဥစဉ်တို့တရားဓမ္မများစဉ်းစားပြီးတော့ကြည့်ပေါ့နော်နောက်တစ်ခုကြရကရတော့သူတော်ကောင်းနေနဲ့တွေ့ပြီးတော့မပေးဘူးလူဆိုးတကူတွေနဲ့အဲ့တော့တွေ့ပြီးတော့နေရတယ်ဆိုလို့ရှိရင်အဲ့ဒီပုဂ္ဂိုလ်မှာက
ဒီကအရေးကြီးဆုံးဆိုရင်ပုပ္ပိသကတပုညတာဒီဆက်ကအရေးကြီးတယ်ဘာကအရေးကြီးတာလဲလို့ပုပ္ပိသကတပုညတာဆိုပြီးဒီဆက်ကအရေးကြီးတယ်ဒါဖြင့်ပုပ္ပိသကတပုညတာဆိုတာရှေးဘုရားကလေးကနေပြီးတော့လုတ်ခဲ့မှပုပ္ပိသကတပုညတာဆိုတာဖြစ်မှာတို့ဒီဘုရားမှာလုတ်တယ်ဆိုလို့ရှိရင်တော့ပုပ္ပိသကတပုညတာဆိုတာတော့မဖြစ်နိုင်တော့ဘူး အပြင်းနိုင်တော့ဘူးဆိုရင်လည်းပဲဦးဇင်းတို့တက္ကရာမမြဝမ်းမဲစရာလည်းမရှိပါဘူးဒီဘုရားမှာကုသိုလ်ကောင်းမှုလုပ်ပြီဆိုရင်ခေါဏကပြောတဲ့အတိုင်းဝမ်းမြဝမ်းသာတောမနတာတာကိုစိတ်နဲ့လုပ်မယ်ဉာဏ်ပညာရှင်ပြီးတော့ညာနာတံပြုံးနဲ့လုပ်မယ်ဆိုလို့ရင်ဟောနောက်ဘုရားရောက်ပြီဆိုရင်ဒီဘုရားလုပ်တဲ့ကုသိုလ်ကောင်းမှုကံကဥပ္ပိကတပုညတာမဖြစ်နိုင်ဘူးလားဖြစ်သွားနိုင်တယ်ဟောနောက်
ဒီဘုရားမှာဆိုလို့ရှိရင်ပုပ်ပေကတဗုညတာဖြစ်အောင်ပြင်လို့မရပေမဲ့လည်းပဲနောက်ဘဝတွေနောက်ဘဝတွေအတွက်ပြင်မယ်ဆိုလို့ရှိရင်ရတကုရှိတာကတော့ဦးဇင်းတို့တရားဓမ္မများတို့တည်းတွေပုပ်ပေကတဗုညတာလို့ခေါ်ရတဲ့စက်တို့ရတဏမှာရှိသလားဆိုပြီးတော့စဉ်းစားပြီးတော့ကြည့်ပေါ့စဉ်းစားပြီးတော့ကြည့်လိုက်မယ်ဆိုလို့ရှိရင်တို့ရှေးကုတ္တကံရှိနေတာသိကြပါတယ်ဘာလို့လို့ဆိုလို့ရှိရင်ဦးဇင်းတ
ဖြစ်ရတယ်ရတနာသုံးပါးရှိပြီးတော့နေတဲ့နေရာဖျားရှိတဲ့နေရာတရားရှိတဲ့နေရာတန်ခါရှိတဲ့နေရာမှာလူဖြစ်ပြီးတော့နေရတယ်ဆိုတာရှေးကုတ္တကံရှိလို့လားမရှိလို့လားရှိလို့ပေါ့ဒါဆိုတော့ရင်တို့တို့တွေပုပ္ပိစာကတ္တဘုညာတာဆက်ကတော့တို့ရဲ့တဏ္ဍာမှာရှိပြီးသားဆိုပြီးတော့ဒီလိုပြောလို့မရနိုင်ဘူးလားရှားနိုင်တာပေါ့နော်
Oh, น้าเด็กคนนี้ดูดูดูปองเป็นเสสันบีโรนี่ยาเด็กปกติปากวันเจนอ๋อเสียกองตมากองเนี่ยสีเดมีกองผ้ากองเนี่ยสีเดไม่สวยกองเนี่ยเลยแบบไม่สีหรอกสีได้ไหมถ้าสุดท้ายเนี่ยดูดูดูสีกูดูกันสีโลละไม่สีโลละสีกูดูกันสีโลไอ้ลูกสุดท้ายเนี่ยดูดูดูปกติสักแต่บุญญาดาเสสสีบีโรนี่บีสวยบีโรที่ลูกพี่น้องไหนน้าบ่อ๋อดูดูดูมาสุดท้ายอุ้ยนู่นเด็กการมามีอ่ะ เนี่ยสิกองยาเร่แต่สิกูดูกันสิลูกเนาะน้ากองยาเร่สิกูดูกันสิลูกเนาะเออกาหน้าลูกกอยาเร่หน้ากองเสียวลูกกอยาเร่เสียเนาะกายาลูกกอยาเร่ข้างหน้ากูดีดูมีสินานาลียากูสิดีเลยเป็นกองกองโมโมสิจ้าพวกมาสุจ้าบอกว่าจะคู่จะชู้สุดลูกสิ่งหอลู่เยลู่ดามวยฟ้าบีโรลาเร่ลู่จิมมี่ลู่มีกามัดดาริมสิวละ แต่ช่วงสุดท้ายลุยเลือดดำมวยฟ้าบีโรลาเร่มีกินวันนี้ก็เลยกันนี่บีโรเนาะโซอาหนามจ้าสุราพี่บีโรลาเร่ดูข่าวเร็วทวีจีเนี่ยมวยฟ้าบีโรลาจาระดันบุรีสิจาร์ไอ้ลูกนี่ท่านนี่บีโรดูดูดิลูกบีโรนี่เลยสุราเด็กการมามีอาชีพกูดูกันสิโรลาไม่สิโรละสิโรว่าสุบีโรดิลูกไม่ยามาด่าส่วนดูดูดิฮะปุ๊บไปกระตาบุญญาด่าสุราเสนียาโรบีส่งในบิดาเลยเนาะ ไอ้พวกเวกตาบุญญาดาสระเชื่อว่าเราเนาะลูกเขยรับพี่ปีโรนี่เลยด้วยที่ว่ามาอัดตัวเลยพี่ปีโรไม่อยากพูดท่าเอาเนาะที่ว่ามากูดูกามุลูกเดชสโลชินอ๋อน้าบอกว่าอัดตัวกันรอแต่พี่ปีโรพี่ได้พี่เด็กพอถ้าเกิดว่าที่ว่ามาลูกไหนโนยาระกันรอแต่ตามมาเป็นนี่ที่พี่จีบ้าไปแล้ว อัตตาธรรมปณิธิสักการะอันนั้นเดียอาเจจีเลยเนาะอัตตาธรรมปณิธิสักการะยังคนนั้นก็พิจารณาดีๆกูกูกูกังโมอังทาระกูกูกูปั๊บลูกเบซามาทายาบูเทนีนาเทียเมเนาะเทนีนาเทียบีโรมาเนียเมอะไรมีอยู่ก็อัตตาธรรมปณิธิสระขอเลยพวกมาสุจาวาโจเดการะมามีอาชินดูวะได้กู นโมนาท้าบีโรจีปอชินดูเวลาสโลชินเนาะปฏิรูปาดีตาลูกคอยาเร็ตเต้นเต้นเลี้ยวไปเดินเลี้ยมาเลยลุยลุกพิทาวาไปแต่บุรีดาวเดียลูกคอยาเร็ฮอตัวเราเก่าหนีเนี่ยเลยไปตัวนิมิกะกันเนียราบาไปเนาะมีอาสวาเปียรุเนสโลชินสวยมีดังโตไลตีเร็เนาะอุเบกันเลสเลตโตตีเบกันเลสเลตโตปอเนาะ ถ้าบุรีดาวเดียตัวเราเก่าหนีเนี่ยเลยตัวบีโรเนียบ้าตัวเราเนี่ยเว้ตัวมาอัตตาตามาปณิธิสระมีชีวูเนาะอัตตาตามาปณิธิสัพเพียบีโรตัวอะไรอัตตาตามาปณิธิสัพเพียบีโรตัวอะไรใครจะตัวดูข้าจีเจไม่ยาวแล้วล่ะใช่ไหมอัตตาตามาปณิธิสระตัวกุกุกุกก้าวมาท้าวตัวเยสิลีกูบ้ากันนี่สับบีโรพิเศษสิไลโดสระยิน บ่งจีเจเนสิลีอาซาพิเศษสิไลตาปาลีอาซาพิเศษสิไลตาเราอะไรกันนี่พี่เราบ่งจีอังสบีโรอาซาเดตันมินนาเนี่ยเบาเนี่ยอาซาเดตันมินนาเนี่ยเบาในเด็กข้าจะรู้เส้นโอเดกาละมามีเนี่ยเบาในโดมาปูพี่เราอักกุดุริจีมตัวอุล่ะจีตัวอะไรกันนี่พี่เราเดสิงกุกุกุมาเทน่าเนาะ อะไรกันนี่พี่เราเดสิงปลาเล่าตัวอาซาเดตันมินนาลีโอพากินตายาอังสวดยาฮอร์เรมิงาเมนพีตาบิดะไข่ดอกพยาลุมิงาเมนพีตาบิดะเป็นเล่ากว่างาพยาตาบิดะพยาลุงแม่สวดบิดะสวดยาฮอร์เรอะไรเนี่ยอาซาเดตันมินนาลีอะไรแบบดูเพียตัวบิดะตามีตัวเรอ๋ออาซาเดตันมินนาลีมาเลยแบบอากุดอมาปัวอุล่ะปัวตัว อะไรกันนี่บิดอตัวก็อาจจะทำไม่น่าเป็นพี่บิดอตัวเราเนี่ยสวาบียาโก้ตาโฟสบิดอลีตมาจอริลเลตเตอากูตุรีปัวตัวเร่เกษตรกรต้องมองกันในบิดอเจ้าตัวนี้เล่นชาเร่อากูตุรีปัวตัวเร่อะไรกันนี่พี่เขาโอ้นี่เห็นจังดาวนี่มายาจิโอมิโอมามีสวาบียาโก้เส้นนี้เนี่ยได้เต้เนาะอากูตุรีปัวบิดอตัวเร่สระ อะไรอย่างอุจินโอเดกาลามามีอาชงูบิดอบยอมเอสโลชิงกูกูกูมาเทนไนนาปัจจุบันเดี๋ยวเรา
ตะนี้อาเป็นเจ้ามาสวยเนาะอัตตตมะปณิติไม่ရှိတာဗောအဲ့တော့မြတ်စွာဘုရားကနောက်ပိုင်းကျတော့ဘယ်လိုတောင်းမင်ကြတော့ဆိုလို့ရှင်ဒေဝဒရဲ့တဏ္ဍမှာဖြူစင်တဲ့ကုတုတရားရဲ့လို့လုံးဝမရှိတော့ဘူးเนาะသုခန္ဓာကုမှာသူ့ရဲ့တဏ္ဍမှာဆိုလို့ရှင်ဖြူစင်တဲ့ကုတုတရား အပြားလေးတထောင်စာလောက်တာမီပြားလေးတထောင်စာလောက်ရှိတယ်ဆိုလို့ရှင်ငါဟာသူ့ကိုတဲ့အပါဤကောဒေဝတတ်တော်ဒေဝရဟအပေကြမဲ့ပုဂ္ဂိုလ်ပဲနေဤကောဒေဝတတ်တော်ငရဲ့ကြမဲ့ပုဂ္ဂိုလ်ပဲကပ်ပတ်တော်တကဘာလုံးလုံးအကုသို့ကံခံအကျိုးခံရမဲ့ပုဂ္ဂိုလ်ပဲအတိတ်ကိစ္စဖရာအဆူဆူလုံးဝချွတ်လို့မချွတ်နိုင်မဲ့ပုဂ္ဂိုလ်ပဲဆိုပြီးတော့ငါဖရာမဟောဘူး နောက်တစ်ချိန်ကြရခဲ့တော့ရှင်ဒီဝဲရဲ့တဏ္ဍာမှာဆိုရင်ကုသိုလ်တရားဖြူစင်တဲ့တရားဆိုတာလုံးဝမရှိတော့တာဖြူစင်တဲ့ကုသိုလ်ဆိုတာအဖျားလေးတထောက်စာလောက်တော့မကြံတော့တာတာမိပြားလေးတထောက်စာလောက်တော့မကြံတော့တာအဲ့ဒီအချိန်မှာမြတ်စွာဘုရားကအမိန်ကြတယ်ဟာဒေဝရကတော့ငရဲ့ကြမဲ့ပုဂ္ဂိုလ်ပဲအပေကြမဲ့ပုဂ္ဂိုလ်ပဲတကဘာလုံးလုံးအကုသိုလ်အကျိုးခံစားရမဲ့ပုဂ္ဂိုလ်ပဲကုလို့
Asyam diwada do solution le atatama pandi di sepye biro dwaro doka ma yao yao la yao yao ay ramya swabiya ga mimiru ya bwa ma jivwa to te jiao se ji bhanna long ho cha da la lo le long bo ay le long ga pati rupa dita wata ten ten liyao pate niyama niyame taburita wate ya turo gao ni ne pao ya me Adatama Banidi, Mimi Eseko, Kongoswa, Tayame, Naruga, Bobisa, Kata, Ponyata, Shibwa Grega, Nebido, Piu Apure, Udo, Kamu, Siame, Saji, Penelono, Lelo. Eri Saji, Lelo, Lepa, Pido, Name Solution, or Hori, Luri, Natiha, Majake, Mabe, Sisi, Osarema, Jibwa, Tote, Chino, Yame. Set Lilum Bong Ma, no? Eddie said Lilum Ninga Nebido, Dagaramamia, the Lunum Pierpido, Twabi, Solosin, Chibwa to Temushima, Mahutoru, no? Says Raga Dagaramamia, says Raga Dagaramamia, Bingo Cora, Bepo, no? Lepate, Bingo Cora. Living by my mongo yame ka, using the garamamia, paint the lunga, pauti do dame, so in chundu mongo, pianangla, pianangapo, no? The paint the lung pauti do dame, so in boozo, may paint the lung pauti do dame, so in boozo, we bo. And I was in the garamamia, cook yogurt, saga, lean lung the lung piece of middle neighborhood at it. A lean lunging at the lone lung pipido dame, solution or dwabi, a pit in a jibetwarama. Yakonangalo, so javaso. A shindy were at that nama banidi set pipido dwabi, at that nama banidi set pipido dwaro, agudurim lopibula, lopite, agudurim lopibabi, so in Pobisakada bunya does a level piam dwabula, piatwari. Hey, Bobisakada bunya does set pipido dwabi. Solution Agudo Ganega, do Badiru Bati Dao, Puamala, Mapo, Neve, Pome. Now, Taburida, what they are, Locoyare, or Turo Gown in a Tui Bibamala, a Tui Piro, no, set the Lumpia, eh, Pendalon Lumpia Paro, Lumi Lum Lumpia Pane, no? Oh, Conara Biore, a Saturday Mina, Solution, the Red Chibala, a Saturday Mina, Turo Gown in a Pangama, Mapamu, no? But do not drop on. A shindy where I go, Dwabido, a ten gibido, Dwabido, pound it. A shindy where I go, Dwabido, a ten gibido, pound or Duro Gamo, the Pogo, pound me all. Oh, Tapurita, what they are, set Piapido Mabala, Piapabi, Namami, set Piapa. A set Piapido, Dwaraka, Jero, Uzino de Gara Mamia, oh, Macamu Agudore, Lomi Dwabi, Pagan Evo, Tami Dwabi. Pobega da bunyada set Piatwayo. Pobega da bunyada set Piatwavi, so in ho, Honaga Biore, but did you buy the Dalu call a set deliver Pieto Mave, Adadama Bandidi, let's set deliver Pieta.
ยามหมดเสร็จลีลงตะลงปี้เสร็จมาดาอุเซนโนตะการะมาเมียบวมาจีบวมาโตแต่มาเด้เสร็จลีลงเนี่ยก็นี่ไปแล้วตะลงลงเป็ดปี้แล้วตั้วไปဆိုလို့ရှင်เนาะအားလုံးပြည့်စီမှာဒီလိုတရားမှာတရားမုံမြတ်စွာဘုရားသခင်ကိုတော်မြတ်ကစက်ကိုလေးမျိုးပြောကြတယ်အီမာနီကောဘေကဝေသတ္တာရိစက္ကာနိ ဘေကဝေจิตတယံသောစက္ကံဤတံပတ္တိသတ္တောတိဤမာနိသတ္တာရိဤလေးမျိုးတို့ပါပေတိယေဤတမနာကတနံဒေဝမနုဿာနာစတုစက္ကံဝတ္တတိယေဤယင်တံပတ္တိသတ္တိရောနိတမနာကတနံပြေဆုံးရကုန်သောဒေဝမနုဿာနာနတ်သူတို့မှာစတုစက္ကံလေးမျိုးသောတံပတ္တိသတ္တိဝတ္တတိအဆက်မပြတ်လေပတ်၍နေပါပေတော့ဤဆက်လေးလုံးသလုံးပေါင်းမှာသူကကိစ္စတစ်ခုတည်းပြီးမှာ เยยตมนากัตตะเทวะมนุตตานาสีระเทวะมันตัตตังเวปุงละตัมปาปุณณติโภเกตุเยยยินตัมปัตติเสลิญโญรณิตมนากัตตานันตมนากัตตาปิสงญะกุณโณเทวะมนุตตานะลุโรติ ปาปุณณติยောက်จะบาเปกุณณอิติอิโรละยังตะกวะบงจองปาตะคินเตยาศีโกรอมญาจีติอวอสากองสวามะตวยฮอจะรอมูเกปาเปตติเอริโรกะอุเซนโนตะการะมามะละเวลูเยลุผิดละจา လူရည်လို့ဖြစ်လာကြပြီဆိုရင်စီးပွားဥစ္စာတွေနဲ့ကြီးပွားတိုးတက်ဖို့မလိုအပ်ဘူးလားလိုအပ်တယ်စီးပွားဥစ္စာဆိုတဲ့နေရာမှာလည်းလောကီစီးပွားဥစ္စာလည်းပဲပါတယ်เนาะလောကုတ္တရာစီးပွားဥစ္စာလို့ခေါ်ရတယ်ကုသိုလ်ရေးရလည်းပဲပါတယ်ပဲဆိုကြပါစို့เนาะအဲဒီလိုစီးပွားဥစ္စာတွေနဲ့ကြီးပွားတိုးတက်ခြင်းလဲဆိုတော့ရှင်တိုးတက်တွေစက်ကြီးဘယ်နှလုံးရှိဖို့လိုအပ်တော့ ပတိရူပတေတာဆိုပြီးတော့ကုသိုလ်ကောင်းမှုတွေပြုလို့ရနိုင်တဲ့နေရာဒေတာမျိုးကိုရွေးချယ်ပြီးတော့နေရမယ်เนาะတပ္ပုရိတာဝတ္တယလို့ခေါ်ရတယ်သူတော်ကောင်းတွေကိုရှာဖွေပြီးတော့ပေါင်းတင်ရမယ်မိခိုးပြီးတော့နေရမယ်เนาะအတ္တတမ္မာပဏိတိကတော့ဥစဉ်တို့တရားဓမ္မများအရေးအကြီးဆုံးပဲဘာအရေးကြီးဆုံးတော့ အရေးအကြီးဆုံးဟုတ်လားကိုကိုကိုပေါက်လွတ်ပဲစားမထားပဲနဲ့ကုသိုလ်စိတ်ပဲဖြစ်အောင်ထိန်းထိန်းသိမ့်သိမ့်နေတတ်ရမယ်။နောက်တော့ပုပ္ပေစကတဗုံညတာရှင်းဘွားကလေးကနေပြီးတော့ကုသိုလ်ကောင်းမှုတွေလုပ်ခဲ့သူဖြစ်ရမယ်။ဟောဒီပုပ္ပေစကတဗုံညတာရှင်းဘွားကလေးကကုသိုလ်ကောင်းမှုတွေကိုလုပ်ခဲ့သူဖြစ်ရမယ်ဆိုတာကတော့ကိုကိုကိုပြန်ပြီးတော့စဉ်းစားမယ်ဆိုရင်တို့တွေလုပ်ခဲ့သလား
biro niara. Payati adangane nisa de buamuma yobiro niare. Migong pagong nine. Piso biro niare. Siagong magong nine. Piso biro niare. The young bobby sakata bunya dagaro totally shibidabe. So biro tilo di biro. Tilly yurema totally pupin biro. Nilo yane nagaro. Tikaga. Ada tama paniti be. No? Ada nama paniti miamata biro. Tivuama kudo kamuri, pume solution leve, nyana tambio sine, nyan shire sine, puyame, domana da da go sine, wamia wana, puyame, sobido, tido di, pido, no, pawama, desine, desine, no, miendere mi au, chusa ato nanya, basi gonda di. Dhammo dadam bhagava isa vidam dhava dhammo vadam Asaramaram vidibhavo nevanayam dutadavo Isa dadam tongya shisevini tongde chongnatavu Velavi yosaniyani nyajam mingla kakala dhammaya nai Dhammo dadam lova dodha moha seita kimya chite Chivva jyam sachi lelong lu suretiya yesevo Pedawa wanda shimya taujaya najaya kondo jau. Witanda vampusa nyena kileta asaya da uramyari. Damuadanu vatu pinja vatu yimatinda geto kinsin limjau pimiya ombe pya apazidari.
อาสรามะระโหจิงแลกวานาจิงแลเกณฑ์จิงแลสินทะโตติติภาวงกิเลสตาหูอปุคคะติเอญญียาสิผิดเปฏะโลนิพพานังนิพพานโลขอเอญญุโตโตตาโตเตยาฉิกินสิกังวิญญาตุโรสินปะยิตะอะญาโตติจันโตบารมีสิ้นสิญญินแท้ญญิ มาเล่นปองเดใส่ยอดดอมูนัยญะวาสีกงตะดีสาธุสาธุสาธุเสียรอเช่นตุเมียพะยะตะนี้ญะนวะกรรมวัตถุอนุโลมีกัลลุปุโซยาอสีสินဖြစ်ပါတယ်ဗျာ เสียรพระญาติเชิญองค์ผู้ญาติอุปัยชาวท้าอัปปาติเสียรอเชิญผู้เนี่ยพระญาติตะเป่รอรู้อีกระสิทธาอนุญาติญาติผู้เสียรออีกตะนาผู้หนุนแม้ญาติด้วยดุริยะต้องซ้ายนายแก่ผู้เป็นผู้รอผู้ครับพระญาติต่อบาติลาศีปัญญาอีเจ้าอีตะระมะอเจญญะธรรมทานะเตยธรรมตะเป็นปะทานญาติผู้เรา